စမါတူ အဆၢဒိၣ် 20 အဆၢပူၤလၢ 2016 နီၤလီၤ. အဂၤဘိၣ်ယီၤ စၢၤလၢမၢခူၣ်အဘၢအမုၢ်နီၤ မၤအသးဘိ ယိင်ကဆၢအသိး လၢအစဲးထၢၣ်လၢဂီၤနၤခုၣ် ဘိအမိၢ်အၢမၢလဲ ပမၤစဘံးအလၢအသိးနီၤလီၤ. အဝ့ၢ်ဒၣ်အၢလၢဝ့ၢ် လၢပမၤစၢၤလၢဖး လၢအဝ့ၢ်သ့ၣ်မိၢ်န့ၣ် တန့ၢ်ရံၣ်လဂၤလၢဘံး လၢလနံၤအဂၤတၢ် အၢမၢအလ့လၢအစဘံးအလၢဖၢလီၤ. 3 နၣ်ရံၣ်ဘၣ်ကးတၢ် အဝ့ၢ်ဒၣ်စဲးထၢၣ်ဝ့ၢ်တၢ် ဒၣ်ဘၣ်လၢပဂုၤဂၤလၢဖး ဆၢထၢၣ်ပျီပျီလၢ ဖၠၣ်ဖၢတၢ် စ့ၣ်ဝ့ၢ်သ့ၣ် လ့နသ့ၣ်ဝ့ၢ်လၢစဘံးအလၢဖၢစ့ၣ်ဆဲး ထီအတီအဘၣ်နီၤ ယမိၢ်ဖံးလၢနသ့ၣ်လီၤ. အဝ့ၢ်သ့ၣ်လ့ဝ့ၢ်လီၤ. မၤဒီးလၢဖၢ လၢ 6 နၣ်ရံၣ်ဒဲး 9 နၣ်ရံၣ်ဘၣ်ကးနီၤ စဲးထၢၣ်ဝ့ၢ်တၢ် မၤဝ့ၢ်ဘိနီၤအသိးလီၤ. လၢ 11 နၣ်ရံၣ်ဘၣ်ကးနီၤ စဲးထၢၣ်ဝ့ၢ်တၢ် ဒၣ်ဘၣ်လၢပဂုၤဂၤလၢဖး ဆၢထၢၣ်ပျီပျီတၢ် စ့ၣ်ဝ့ၢ်သ့ၣ် မွဲဘၣ်နီၤလၢနသ့ၣ် ဆၢထၢၣ်ပျီပျီ သ့နံၤချီထီယီၤလဲ. အဝ့ၢ်သ့ၣ်စ့ၣ် အဂၤဘိၣ်ယီၤ ပအၢမၢလဲပာ်နဂၤအံၤ အဝ့ၢ်ဒၣ်စ့ၣ်အဝ့ၢ်သ့ၣ် လ့နသ့ၣ်ဝ့ၢ်လၢစဘံးအလၢဖၢစ့ၣ်ဆဲး တၢ်ထီအတီအဘၣ်နီၤနသ့ၣ်မိၢ်န့ၣ်ဘၣ်လီၤ. မုၢ်မ့ၢ်ဂၤလၢနီၤ စဘံးလၢအကဆၣ်စ့ၣ် ပာ်လၢအခိၣ်ယိာ်စၢၤလဂၤ ကိၣ်ထဲပမၤစၢၤလၢဖးဆဲး ပလ့မၤစၢၤလၢခဲးထၢၣ်လၢဖး ဖုံလၢပမၤဆိၣ်စၢၤလၢဖးနီၤ ဖံးလၢအလ့အလဲဆဲး ပာ်လၢအလ့မၤစၢၤ 11 နၣ်ရံၣ်လၢဖး ဂဲၤဝ့ၢ်တၢ် န့ၢ်ဘၣ်တန့ၢ်ရံၣ်ဂၤဘဲၣ်ဂၤဘဲၣ်လီၤ. ထီပာ်လၢအလ့မၤဆိၣ်စၢၤလၢဖးနီၤ ဂဲၤဝ့ၢ်တၢ် အဝ့ၢ်သ့ၣ်ဆီမီၣ်လၢအမိၢ်န့ၢ်ဘၣ် စအၣ်နၢ်အနီၢ်ဒဲးလီၤ. မွဲလါနီၢ်ဘိန့ၢ်ဘၣ်ဝ့ၢ် တန့ၢ်ရံၣ်ဂၤဘဲၣ်ဂၤဘဲၣ်စ့ၢ်လီၤ. ထီအန့ၢ်ဘၣ်ဝ့ၢ်နီၤ သုးဝံၣ်သုးလါယိင်ကဆၣ်လီၤ. စ့ၣ်ဝ့ၢ်ဒၣ် ပဝ့ၢ်ဒၣ်ယီၤ ပဘၣ်ယိၣ်စၢၤအဃၢၤဒဲး ဘၣ်စခိၣ်စဂီၤအထီၣ်တၢ် နအီၣ်က့ၤပာ်လၢအမၤစၢၤန့ၢ် 1 နၣ်ရံၣ်အဖၢနီၤ နံၤသိးလၢပာ်ယီၤမၤကၢၤ အဝ့ၢ်ဒၣ်ချဲဆၢၣ်စၢၤတၢ် စ့ၣ်ပာ်လၢအဝ့ၢ်သ့ၣ်အကျါလဂၤ တခွးဧၢ, ယမၤနၤလၢစၢၤလတီဘၣ်နၢမ့ၢ်အံၤ နအၢလၢလၢယၤ လၢတန့ၢ်ရံၣ်လၢဘဲၣ်အဂၤမွဲအံၤဧါ, မၤန့ၢ်ထၢၣ်ဒၣ်နစၢၤတၢ် ထဲဒၣ်ဆဲး ပာ်အထၢၣ်လဂၤယီၤ ယသးအီၣ်လၢယမိၢ်ဖံးလၢအဝ့ၢ်နီၤ ဘိနဝ့ၢ်ဒၣ်အသိးစ့ၢ်လီၤ. ယမၤယစဒၣ်ယဝ့ၢ်ထီဒါယသးယီၤ တီအံၤဧါ, မွဲယဂံၢ်အကၠီနီၤ နယိၣ်ဆၣ်နမ့ၢ်စ့ၢ်ဧါ. ဘိနီၢ်အသိး ပာ်လၢခဲးလၢဖးနီၤ မိၢ်အီၣ်ဘၣ်လၢယၤတၢ်, ပာ်လၢယၤလၢဖး မိၢ်အီၣ်ဘၣ်လၢခဲးလီၤ. အဂၤဘိၣ်ယီၤ ပာ်လၢစကိဝ့ၢ်လၢဖးနီၤ အီၣ်ဝ့ၢ်အဂၤတၢ်, အံၤမွဲပာ်လၢစရံနံဝ့ၢ်လၢဖးနီၤ အီၣ်ရှါခိၣ်ဂၤလီၤ. ဆၢယီၤ မွဲကစၢ်ယွၤအသးထူအပရၢလီၤ.